ଲୁକେ କାଏଁ ବୋଲସନ୍ ମହେନ୍? କାଏଁ ବୋଲସନ୍? ଡଣ୍ ଭଣ୍ ବୋଲିକରି କହେସନ୍। ହଁ, ହଁ। ଡଣ୍ ଭଣ୍ ବୋଲିକରି କହେସନ୍। ହଁ। କିନ୍ତୁ ଡଣ୍ ଭଣ୍ ନାଇଁ ସେ ନନି। ନାଇଁ ସେ। କରି ଜାନଲେ ଡଣ୍ ମହେନ୍। ହଁ, ହଁ। ନାଇଁ କରି ଜାନଲେ ଭଣ୍। ହଁ। ବୁଝିଲେ ଯେ ଡଣ୍, ହଁ। ନାଇଁ ବୁଝି ପାରଲେ ଭଣ୍। ହଁ, ହଁ। ମନେ କର ମୁଇଁ ଗୀତଟେ ଗାଇନି। ହଁ। ଇନ ଯେନ୍ ବସିଛନ୍, ହଁ। ନିଜର ମା, ନିଜର ଝି, ନିଜର ପୁଅ, ନିଜର ବୁଆ, ଚାର୍ ଜଣ ଯଦି ପାଖେ ପାଖେ ବସିଛନ୍, ହଁ। ଯଦି ମୋର୍ ଗୀତକେ ଶୁନି ପାରଲେ, ଶୁନି ପାରଲେ। ତାହାକୁ କୁହାଯିବା ଡଣ୍। ହଁ। ଯଦି ଇ ଜାଗାରେ ମୁଇଁ ଗୀତଟେ ଗାଇନି, ହଁ। ଚାରି ଜଣ ଭିତରୁ ବୁଆ କି ଝି କି ମା ଉଠିକିରି ପଲେଇଗଲା, ହଁ, ହଁ। ଛାଡ଼ ବୋ ଶଲା, ଡଣୁଆ ମାନେ ଗୀତ ଗାଉଛନ୍ କେନ୍ତା କରି ଇଜତ ନାଇଁ ନ ବଏଲା, ହଁ। ତାହାକୁ କୁହାଯିବା ଭଣ୍। ଭଣ୍। ତ ଆଜ୍ଞା ମାନଙ୍କର କହେବାର କଥା ନାଇଁ, ଭୁଲ ନାଇଁ ସେ ନନି। ହଁ। ଡଣ୍ କେ ଡଣ୍ ବାଗିର କରିକିରି ନେବାର କଥା। ହଏ, ହଏ। ମୁଇଁ କରି ଜାନିଛେଁ ବୋଲିକିରି ଇଟା କହି ହଉଛେ ନାଇଁ ସେ। ହଁ। କିନ୍ତୁ ଏକଚୁଆଲି ଆଜ୍ଞା ମାନେ ସେଥିଲାଗି ଡଣ୍ ଭଣ୍ ବୋଲସନ୍। ହଏ, ହଏ। ଯେ ଜାଣା ପାରଲା ଗାଇ ଦେସନ୍। ହଁ। ଏ ନନି। ଏବେ ଗାଉଛନ୍ ଲୋକମାନେ, ଦେଖ, ପ୍ରତ୍ୟେକ ଡଣ୍ ରେ ଗାଉଛନ୍। ହଁ। ମୋହରା ଖାଇଦେମି ରେ। କାଁ ହେଲେ ମୋହରା ଖାଉଛ ରେ? କେ ଜାନେ ମା, ମରବାର ଲାଗି କି ଲାଗିଛି। ହେନ୍ତା ନାଇଁ ହୁଏ ନନି। ହଁ। ତ ପ୍ରଥମ ଅବସ୍ଥାରେ ମୁଇଁ କେନ୍ତା କରି ଜନମ କେନ୍ତା ହେଇଥିଲେ? ଆଗ ଆଦରେ ହେ ଜନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଆଦରେ ହେ ଜନମ ମା ବିଷ୍ଣୁପ୍ରିୟା ମୋର ନାମ ଗୋ, ଆଦ ନାମ କାନ୍ତା ଜାଣ। ଗୁରୁ ଶିବ ବୋଲି ପିତା ଜାଣ ନଣନ୍ଦ ଶୁଣ। ବତାଉଛି ରାଧା ର ଜନମ ଗୋ ମୋର ମାମୁଁ ଶୁଣ। ଏ ନନି, ସୁପକ ଏବଂ ସୁପ୍ରଭା ବୋଲିକିରି ମୋର୍ ମା ବୁଆ ଥିଲେ ନନି। ହଁ, ହଁ। ମୋର୍ ମା ବୁଆ ଅନେକ ଦିନରୁ ବନ୍ଝା ମାଞ୍ଜେନ୍ ଥିଲେ ନନି। କେତେ ଦିନର ଥିଲେ ସେଟା? ଯଦି ବି ଆଜ୍ଞା ମାନକୁ ଠକି ଭଣିକରି ଡଣ୍ ଭଣ୍ ଆକାରେ କହେମି, ହଁ। ମୋର୍ ମା ବୁଆ 80 ବର୍ଷର ବନ୍ଝା ମାଞ୍ଜେନ୍ ଥିଲେ। ହେନ୍ତା ଯେ? ଯେତେବେଲେ ମୋର୍ ମା ବୁଆ ବନ୍ଝା ମାଞ୍ଜେନ୍ ହେଇକିରି ରହିଗଲେ, ହଁ, ହଁ। ଯାଇକିରି ବ୍ରହ୍ମାକେ ବର ମାଗିଲେ ନନି। କାଁ ବୋଲିକରି? ଯେତେବେଲେ ପୁଅ ଝିଅ ଲାଗି ବ୍ରହ୍ମାକେ ବର ମାଗିଛନ୍, ହଁ। ବ୍ରହ୍ମା ବୋଇଲେ ଗୁଟେ କାଣା ଯୁଡ଼େ କାଣା କହୁଛନ୍, ହଁ। ତମର ଗର୍ଭରେ ଶସ୍ତ୍ରେ ପୁଅ ଜନ୍ମ ହେବେ ବୋଇଲେ। ଇମା ଶସ୍ତ୍ରେ ବେଲେ? ଶହେ ଶହେଟା ପୁଅ ଜନ୍ମ ହେବେ ବୋଇଲେ। ହଁ। ମୋର୍ ମା ବୁଆ ନାଇଁ ବୋଇଲେ ନନି। ନାଇଁ ବୋଇଲେ। ଯଦି ଶହେ ଶହେଟା ପୁଅ ଯଦି ମୋର୍ ଗର୍ଭରେ ଜନ୍ମ ହେବେ, ହଁ। 100ଟା ଝି ଯଦି ମୋର୍ ପୁଅ ମାନଙ୍କର ଲାଗି ପର ଘରୁ ବହ ଆନମି, ହଁ, ହଁ। ପର ଋଣୀଦାର ହେଇକିରି ରହେମି। ହେନ୍ତା ବୋଇଲେ? ଆଜିକାଲି ସାଇନ୍ସ ଯୁଗ ହେଲାନ ନନି। ହଁ, ହଁ। ମା ବାପା ମାନେ କାଏଁ କରସନ୍ ଜାଣିଛ? କାଏଁ କରସନ୍? ଯଦି ମା ମାନେ ଗର୍ଭବାସ ହେଇଗଲେ, ହଁ। ବାପା ମାନେ ନେଇକିରି କମ୍ପ୍ୟୁଟର ଟେଷ୍ଟ କରି ଦଉଛନ୍। ହଁ। ସାଇନ୍ସ ଯୁଗ ତ। ହଏ, ହଏ। ଯଦି କମ୍ପ୍ୟୁଟର ଝିଅ ଜନ୍ମ ବଏଲା, ହଁ। ଗର୍ଭକେ ନଷ୍ଟ କରି ଦଉଛନ୍। ହଏ, ହଏ। କିନ୍ତୁ ମୋର୍ ମା ବୁଆ ନାଇଁ ବୋଇଲେ ନନି। କାଏଁ ବୋଇଲେ? ମୋର୍ ଗର୍ଭରେ ପୁଅ ହିଁ ଦରକାର ନାଇଁ ପ୍ରଭୁ। ହଁ। ଗୁଟେ ମନ୍ଦିର ବନାବ ଯାହା, ହଁ। ଆଉ ଗୁଟେ କନ୍ୟାଦାନ ପର ଘରକେ କରବ ତାହା। ହଁ, ହଁ। କେବଲ ଗୁଟେ ଝିଅ ଦରକାର ବୋଇଲେ। ହଏ, ହଏ। ବ୍ରହ୍ମା ଅସ୍ତୁ ବୋଇଲେ ନନି। ହଁ, ହଁ। ତୋର କହେ ଅନୁସାରେ ଗୁଟେ ଝି ବୋଇଲେ ମୁଇଁ ଗୁଟେ ଝି ବର ଦେଇ ନି ପାରେ। ହଁ। ମୁଇଁ ବର ଦଉଛେଁ ତୋର ଗର୍ଭରେ ଦ୍ୱାଦଶଟା କନ୍ୟା ଜନ୍ମ ହେବେ ବୋଇଲେ। ଇନାରେ ବହୁରେ। ହଁ। ମା, ଦ୍ୱାଦଶଟା ବୋଇଲେ ସେ କେତେଟା ସେଟା? ଦ୍ୱାଦଶଟା ବୋଇଲେ ବୁଝି ନାଇଁ ପାରଲ? ନି ବୁଝି ପାରନି ଟିକେ। 12ଟା ଝିଅ ଜନ୍ମ ହେବେ ବୋଲି ବ୍ରହ୍ମା ମୋର୍ ମା ବୁଆକେ ବର ଦେଇଥିଲେ। ହଁ। ପ୍ରକୃତରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। ହଁ। 12ଟା ଭଉଣୀ ଭିତରୁ ସବକରୁ ସାନ ହଉଛେଁ ମୁଇଁ ନନି। ହଁ। ମୋର୍ ନାଁ ଥିଲା କାନ୍ତି ସଭା ନନି। ତାକେ? ହଏ। ଏ କାନ୍ତି ସଭା ସିନା ହେଇଥିଲା? ହଁ। ରାଧା ନାଁ କେ ଦେଲା? କେନ୍ତା କରି ରାଧା ହେଲ ବୋଲଛନ୍? ହଁ। ଏ ନନି। ହଁ। ଅଦ୍ଧ ରଜନୀରେ ହଉଥିବା ଦଣ୍ଡନୃତ୍ୟର ମନ ମୁଗ୍ଧ ହେଇ, ହଁ, ହଁ। ବଡ଼ ମିଷ୍ଟର ଆଜ୍ଞା ମେଣ୍ଡଲ ସ୍ୱରୂପରେ ଢୁଲିଆ ଏବଂ ରାଧାକୁ କେତେ ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ୍ ଦେଖବାନ୍। ହରି ବୋଲ। ସେ ଆଜ୍ଞାଙ୍କର ସବୁବେଳେ କଳାରେ ମନ ଥୋ ବୋଲାନ୍ ଦେଖବାନ୍। ହରି ବୋଲ। ଆଜ୍ଞାଙ୍କର ବିଶାଳ ବର୍ଷ ପୁରମାୟ ହୋ ବୋଲାନ୍ ଦେଖବାନ୍। ହରି ବୋଲ। ଅଧେ ତ ଆଜ୍ଞା ମୋର ବାପ ସମାନ ଲୋକ। ହଁ। ବଡ଼ ଲୋକକୁ ଛୋଟ ଲୋକମାନେ ଆଶୀର୍ବାଦ ନାଇଁ ଦିଅନ୍। ହଏ, ହଏ। କେବଳ ବଡ଼ ଲୋକ ହିଁ ଛୋଟ ଲୋକକୁ ଆଶୀର୍ବାଦ ଦେସନ୍। ହଁ, ହଁ। ଆଜ୍ଞାଙ୍କର ଆଶୀର୍ବାଦଟା ଆମର ଉପରେ ଥୋ ବୋଲାନ୍ ଦେଖବାନ୍। ହରି ବୋଲ। ବଲ ପ୍ରେମ ସେ ଗବାନ୍। ହରି ବୋଲ। ଦ୍ୱାଦଶଟା ବୋଇଲେ 12ଟା ଝିଅ ଜନ୍ମ ହେବେ ବୋଲି ବ୍ରହ୍ମା ମୋର ମା ବୁଆକେ ବର ଦେଇଥିଲେ। ହଁ, ହଁ। ପ୍ରକୃତରେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ। ହଁ। 12ଟା ଭଉଣୀ ଭିତରୁ ସବକରୁ ସାନ ହଉଛେଁ ମୁଇଁ ନନି। ହଁ। ମୋର ନାଁ ଥିଲା କାନ୍ତି ସଭା ନନି। ହଁ। ତ କାନ୍ତି ସଭା ତ ଥିଲା, ହଁ, ହଁ। ଫେର୍ ତୁମେ କେନ୍ତା କରି ରାଧା ରାଧା ହେଲ? ଆଗ ମା ସୁନ୍ଦରୀ ଦେଖିଲେ ମା ମଞ୍ଜୁସାରେ ଠେଲି ଦେଲେ ଗୋ, ଏ ମଞ୍ଜୁସାରେ ପାରି ଆଗୋ! କଲେ। ଆଗୋ ସତୀ ଘଟେନ। ଓ, ଓ। ତମକୁ ସୁନ୍ଦର ଦେଖିଲେ ମୂଷା ଦୁଲି ଭରି ଦେଲେ। ନାଇଁ ପର ଭଇରା କଚୁ। କାଣା ଭଇରା କଚୁ? ଜାନବାରି ନି ପାଲଟିବୁ, ଡେବିରିଆ ଚଟକନ କୁଟିମି ଜାଣିଛୁ କି ନି? କାଣା ହେଲା ଯେ? ଓଏ, ମଞ୍ଜୁସା ବୋଇଲେ ମୂଷା ଦୁଲି କହେନି କେଁ? କାଣା ସେନା? ମୂଷା ଦୁଏଲ ନାଇଁ କହେବାର ମାମୁ। କାଣା ସେ? ଯେତେବେଲେ ଆମେ 12ଟା ଭଉଣୀ ଜନ୍ମ ହେଇଥିନୁ, ହଁ। ଯେନ୍ ମାନେ ମୋର୍ ନୁ ବଡ଼ ବଡ଼ ମୋର୍ ନାନୀ ମାନେ 11ଟା ଥିଲେ, ହଁ। ସବୁ ମୋର୍ ନାନୀ ମାନଙ୍କର ଲାଗି ମୋର୍ ଘର ଆସିଲେ। ହଁ। ସମସ୍ତେ ମୋର୍ ନାନୀ ମାନେ ବିହା ବରପନ ହେଇକରି ଖଟା ପନା ଗଲେ। ହଁ। ହେଲେ ମୋର ଲାଗି କୌଣସି ଆଡୁ ବରଘର ନି ଆସିଲେ ମାମୁଁ। ନି ଆସିଲେ। କାଏଁଥିର୍ ଲାଗି ନାଇଁ ଆସିଲେ? କାଏଁଥିର୍ ଲାଗି? ଦେଖବାର୍ ଲାଗି ମୋର ଆଁଖ୍ ଯୁଡେ କାଣି ଦିଶୁଥିଲା। ହଁ, ହଁ। ମୋର କାନ୍ ଯୁଡେ ଭଏଁରି ଥିଲା। ହଁ, ହଁ। ମୋର ରୂପ ଯୌବନ ଚେହେରାଟା ସମ୍ପୂର୍ଣ୍ଣ ଭାବରେ ଖରାପ ଦିଶୁଥିଲା। ହଏ, ହଏ। ସେଥିର୍ ଲାଗି ଯାର ଘର ପୁଅ ମାନେ ମତେ ଦେଖି ଆସିଲେ କାଏଁ ବୋଲନ୍? କାଏଁ ବୋଲନ୍? ହୋ ମା ପରି କାଣି ଗୁଜି ଛୁଟି ଭଏଁରି ଟୁକେଲ କେ କିଏ ବିହା ହେବା ବୋଲନ୍? ହଁ। ବର ପିଲା ମାନେ ଫର୍ କନା ଫିରି ଯାଅନ୍। ଆଚ୍ଛା। ମୋର ମା ବୁଆ ବିଚାର କଲେ। କାଁ ବୋଲିକରି? 11ଟା ଝିର୍ ଲାଗି ବରଘର ଆସିଲେ ବିହା କରନା ଯୌତୁକ ଦେଇ ପାରନା। ହଁ। ଇତା ଏ କାଣା ବିହା କରି ନି ପାରିଥିତା କି ଯୌତୁକ ଦେଇ ନି ପାରିଥିତା କେଁ? ହଁ, ହଁ। ଯେ ତାର ଲାଗି ବରଘର ନି ଆସିଲେ। ହଁ, ହଁ। ନିଶ୍ଚିତ ଭାବରେ ଏଇଟା ଗୁଟେ କଲଙ୍କିନୀ ଝିଅ କୁଲେ ଥିଲେ କଲଙ୍କ ଲଗାବା ବୋଇଲେ। ହଁ। ମଞ୍ଜି ସାହେବ ବେଲେ ଗୁଟେ ମୂଷା ଦୁଏଲେ ନାଇଁ ସେ। କାଣା ସେ? ଗୁଟେ ବାକସ ବନାଲେ। ଆଚ୍ଛା, ଆଚ୍ଛା। ସେ ଭିତରେ ମତେ ଭରି ଦେଲେ। ହଁ। ମୋର ମା ବୁଆ କାଏଁ ଜନା ଜାନଲେ, ଦେଖ ତ ମାମୁଁ ଗୋ। ହଁ। ମୁଇଁ ତାକର ଝି ହେଇକିରି ଟିକେ ବି ଦୟା ମାୟା ନି କଲେ। ହଁ, କେନ୍ତା କଲେ? ହେ, ମୋର ମା ବୁଆ ବାକସ ଭିତରେ ମତେ ଭରିକିରି ନେଲେ। ହଁ। ଆର୍ ଯମୁନା ନଦୀ ମଝା ପାନି ମତେ ଉହଲେ ଦେଇଥିଲେ। ସେନୁ କେନ୍ତା ହେଇଥିଲା? ଆଗୋ ମା ସୁନ୍ଦରୀ ଦେଖିଲେ ମା ମଞ୍ଜୁସାରେ ଠେଲି ଦେଲେ ଗୋ, ମଞ୍ଜୁସାରେ ପାରି କଲେ। ଗଲି ମୁଇଁ 84 ଜୟନ ନଣନ୍ଦ ଶୁଣ, ବତାଉଚି ରାଧା ରଜନ ଗୋ ମୋର ମାମୁଁ ଶୁଣ। ଏ ନନି, ଯେତେବେଲେ ମଞ୍ଜୁସାରେ ଭରିକିରି ହଁ। ମୋର ମା ବୁଆ ମତେ ଉହଲେ ଦେଇଛନ୍। ହଏ, ହଏ। ମଞ୍ଜୁସାଟା ଭାସି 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 ଯାଇଛେ ନନି। କେନ୍‌କେ ଯାଇଛେ? ଆଗୋ 84 ଜୟନ ଗନି ମା ପଦ୍ମବନେ ପହଞ୍ଚିନି ଗୋ, ପଦ୍ମବନେ ପହଞ୍ଚିନି। 84 ଜୟନ ଗନି ଗୋ ପଦ୍ମବନେ ପହଞ୍ଚିନି ମା, ପଦ୍ମବନେ ପହଞ୍ଚିନି। ସଭାନୁ ରାଜା ଶୁଣ ଲୋ, ଶୁଣ। ରାଧା ରଜନ ମାଗୋ ମୋର ମାମୁଁ ଶୁଣ। ହେଥିର୍ ଲାଗି ଲୁକେ କହେସନ୍ ବୁହେନ୍। ହଁ। ବଞ୍ଝାର ଧନ ବଞ୍ଝା ଖାଏସି ବୋଲସନ୍। କେନ୍ତା କଥା? ବାସ୍ କମ୍ କର। ବଞ୍ଝାର ଧନ ବଞ୍ଝା ଖାଏସି ବୋଲିକରି କହେସନ୍। ହଁ, ହଁ। ମୁଇଁ ନି କହେବାର୍ କିବା ଆଜ୍ଞା ମାନେ ମା ବହେନ୍ ମାନେ ନି କହେବାର୍। ହଁ। ପୁରାଣ ପ୍ରମାଣ ଦଉଛେ। କାଁ ବୋଲିକରି? ବଞ୍ଝାର ଧନ ବଞ୍ଝା ଖାଏସି ବୋଲି। ହଁ। ମୁଇଁ ଏବେ କହୁଥିନି, ହଁ। ମୋର୍ ମା ବୁଆ ବଞ୍ଝା ମାନେ ଥିଲେ, ହଁ। ବ୍ରହ୍ମାକେ ବର ମାଗିକିରି ମତେ ପେଇଥିଲେ। ହଁ। ଯେତେବେଲେ ମୋର ସୁନ୍ଦର ଅବସ୍ଥା ଦେଖିକିରି ମତେ ପାନି ଉହଲେ ଦେଇଛନ୍, ହଁ। ଏଇ ସମୟରେ ବୃଷଭାନୁ ଓ ଚଞ୍ଚଲା ବି ବଞ୍ଝା ମାନେ ନେଇକିରି ଅଛନ୍। ହଁ, ହଁ। ଯେତେବେଲେ ବଞ୍ଝା ମାନେ ନେଇକିରି ଅଛନ୍ ବୁହେନ୍, ହଏ, ହଏ। ଅନେକ ଋଷି ମୁନି ମାନକେ ଡାକିକିରି କାଏଁ କରୁଥିଲେ? କାଁ କରୁଥିଲେ? ଆଜ୍ଞା ମାନେ ଗୁଟେ ଯେନ୍ତା ଯାତ୍ରା କରୁଛନ୍, ହଁ। ଅନେକ ବନ୍ଧୁ ବାନ୍ଧବକେ ଡାକିକରି, ହଁ, ହଁ। ନାଟ କୀର୍ତ୍ତନ କରୁଛନ୍, ଅନେକ ଗାଁ ଲୋକକୁ ନିମନ୍ତ୍ରଣ କରିକରି, ହଁ। ହଁ। ସେନ୍ତା ମୋର୍ ମା ବୁଆ ବି ଅନେକ ଋଷି ମୁନି ମାନକେ ଡାକିକରି କାଏଁ କରୁଥିଲେ? ହଁ। ଗୁଟେ ପୁତ୍ରେଷ୍ଟି ଯଜ୍ଞ କରୁଥିଲେ। ହଁ, ହଏ। ମାନେ ଋଷି ମୁନି ବୋଇଲେ, ହଁ। ପଦ୍ମ ମୂଲକେ ଯା ପଦ୍ମ ପୁଷ୍ପ ଆନବ, ହଁ। ତାପରେ ତୁମର ଯଜ୍ଞଟା ଆରମ୍ଭ କର୍ମା ବୋଇଲେ। ହେନ୍ତା ବୋଇଲେ। ଯେତେବେଲେ ବୃଷଭାନୁ ଓ ଚଞ୍ଚଳା, ହାଁ? କି ବୁଆ? ଯା ଗୋ। ଯେତେବେଲେ ବୃଷଭାନୁ ଓ ଚଞ୍ଚଳା, ହଁ। ପଦ୍ମ ବନକେ ପଦ୍ମ ପୁଷ୍ପ ନେଇଯାଇଛନ୍, ହଁ। ଏ ସମୟରେ ଯେନ୍ ମଞ୍ଜୁସାରେ ମତେ ଉହଲେ ଦେଇଥିଲେ ବୁହେନ୍, ହଁ, ହଁ। ମଞ୍ଜୁସାଟା ଫାଟିକି କାଏଁ କରିଛେ? କାଏଁ କରିଛେ? ପଦ୍ମ ପୁଷ୍ପରେ ଆଶ୍ରୟ ନେଇକିରି କୁଆଁ କୁଆଁ ଶବ୍ଦ କରୁଛେ। ଇମା, କୁଆଁ କୁଆଁ ବେଲେ? ଗୁଟେ ଛୁଆ ଜନମ ହେଲେ ଯେନ୍ତାର ଆବାଜ, ସେ ଆବାଜ କରସି, ହଁ। ସେ ଭଳି ଆବାଜ କରୁଛେ। ହଁ, ହଁ। ବୃଷଭାନୁ ଓ ଚଞ୍ଚଳା ଭାବଲେ, ହଁ। ଆମେ ଯେନ୍ ପୁଅ ଝିଅ ଲାଗି ଯଜ୍ଞ କରୁଥୁନା, ଯଜ୍ଞ କର୍ମା କାଏଁଥି ଲାଗି? ହଁ। ଭଗବାନ ଏଗିରି ଆମକେ ଝିଅଟେ ଦେଇଛେ ବୋଇଲେ ବୁହେନ୍, ହଁ। ସେଇ ପଦ୍ମ ପୁଷ୍ପରୁ ନେଲେ। ହଁ। ଆଉ ସେମାନେ ମତେ ପାଲିତ ଝି କରି କରି ରଖିଥିଲେ। ହେନ୍ତା କେ? ସୁପକ ଏବଂ ସୁପ୍ରଭା ହଉଛନ୍ ମୋର ଜନ୍ମଦାତ୍ରୀ ମା ବାପା। ହଁ। ବୃଷଭାନୁ ଚଞ୍ଚଳା ହଉଛନ୍ ମୋର ପାଲିତ ମା ବାପା, ନେଇକିରି ପୁଷି ପାଲିକିରି ମତେ ବଡ଼ କରିଥିଲେ। ଯେତେବେଲେ ପୁଷି ପାଲି ବଡ଼ କରିଥିଲେ, ହଁ। ତାପରେ କାଣା ହେଇଥିଲା ଆଗକେ? ଓ ନେଲେ ତ ନେଲେ। ନେଲେ। କେତେ ଦିନ ତକ୍ ରଖିଥିଲେ ବୋଲଛନ୍? ହଁ। ମାମୁଁ ଗୋ, ଆଗ ବୟସ ହେଲା 15 ମାଇ, ଏ ବୟସ ହେଲା 15 ଗୋ। ଚନ୍ଦ୍ରସେନା ମୁଇଁ ବରେ ବର ମାଇ, ହେ ନପୁଂସକ ବରେ ବର। ନନି, ଆଜ୍ଞା ମାନେ ମତେ ଭକ୍ତି ବନେଇ ଦଉଥିବେ। କେନ୍ତା? ଆମେ ତ ଡଁଡ଼ ନି ଦେଖବାର୍। ହଁ। ଇଟା ପହଲା ଡଁଡ଼ ଦେଖିଛୁ, ରାଧା ବାହାରୁ ବୁଝଉଛନ୍। ହଁ। ଯେ କି ରାଧା ଜଗତର ମାତା। ହଁ। ସୃଷ୍ଟିକର୍ତ୍ତା। ଓଏ ହୋଏ। ସେ ପରେ ଗୁଟେ ନପୁଂସକ ଚନ୍ଦ୍ରସେନାକେ ବରଣମାଲ ଦେଇଛନ୍। ହଁ। ଯେ ରାଧା ଆଜ୍ଞା ବୁଝଉଛନ୍ ବୋଲୁଥିବେ। ହଁ, ହଁ। କିନ୍ତୁ କାଏଁଥିର୍ ଲାଗି ମୁଇଁ ଚନ୍ଦ୍ରସେନାକେ ବରଣମାଲ ଦେଇଥିନି? କାଏଁଥିର୍ ଲାଗି? ଯେତେବେଳେ ସତ୍ୟ ଯୁଗରେ ମୁଇଁ ନୀଳ ସିଂହୀର ରୂପ ଧାରଣ କରିଥିନି, ହଁ। ବ୍ରହ୍ମାଙ୍କର ପୁଅ ମନୁ ଋଷି ଯେତେବେଳେ ଗଙ୍ଗା କୂଲେ ତପସ୍ୟା କରିଛନ୍, ହଁ, ହଁ। ମୁଇଁ ଯେତେବେଳେ ଗାଧବାର୍ ଲାଗି ଯାଇଛେଁ, ହଁ। ମୋର୍ ରୂପ ଯୌବନ ଚେହେରାକେ ଦେଖିକିରି ସହି ନି ପାରଲେ। ସହି ନି ପାରଲେ। ଆଉ ତାକର ତପସ୍ୟାକେ ଭଙ୍ଗ କରିକିରି, ହଁ, ହଁ। ସେ ଜାଗାରେ ମତେ ରତିର ଶୃଙ୍ଗାର ମାଗିଥିଲେ। ଆଚ୍ଛା। ସେନୁ ମୁଇଁ ମନୁ ଋଷିକେ କହିଥିନି, କାଁ ବୋଲିକିରି? ତମେ ଗୁଟେ ବାପ ତୁଲ୍ୟ ଋଷି, ମୁଇଁ ତମର ଝି ସମାନ ଲୋକ, ହଁ। ମତେ ତୁମେ ଶୃଙ୍ଗାର ମାଗୁଛ। ହଏ, ହଏ। ଯାଅ, ଯାଅ, ମୋର ଅଭିଶାପ ନିଅ। ହଁ। ଦ୍ୱାପର ଯୁଗରେ ତମେ ଗୁଟେ ମୂର୍ଖ ନପୁଂସକ ଚନ୍ଦ୍ରସେନା ଆକାରେ ଜନ୍ମ ହେବ ବୋଲିଥିନି। ହଁ। ସେନୁ ମତେ ମନୁ ଋଷି କହିଥିଲେ, କାଁ ବୋଲିଥିଲେ? ତୁଇ ଯଦି ଦ୍ୱାପର ଯୁଗରେ ମତେ ନପୁଂସକ ଚନ୍ଦ୍ରସେନା ବନାଲୁ, ହଁ। ତୁଇ ବି ମୋର ଅଭିଶାପ ନେ। ହଁ। ଋଷି ବାକ୍ୟ ଟଲି ନି ଯାଏ। ହଁ। ଆଚ୍ଛା। ତୁଇ ବି ଦ୍ୱାପର ଯୁଗରେ ରାଧା ହେଇକିରି ଜନ୍ମ ହେଇଥିବୁ। ହଁ। ଆଉ ଯାଚିକିରି ନପୁଂସକ ଚନ୍ଦ୍ରସେନାକେ ବରଣମାଲଟା ଦେବୁ ବୋଲିଥିଲେ। ହଁ। କେବଳ ବରଣମାଲ ଦେଇଥିନି ସତ୍। ହଁ। ବେଦୀ ସାଲେ ବସିକିରି ବିହା ନି ହେଇ, ହଁ। କିବା ତାଙ୍କର ମୋର ହସ୍ତ ଲଗନ ନାଇଁ ପଡ଼ି। ହଁ। ଆଉ ଚନ୍ଦ୍ରସେନାର ମାହାଜି ୟୁଟ୍ୟୁବ ମାନେ ଆଜ୍ଞା ମାନେ ମିଡିଆ ବାଲେ ଲାଗିଛନ୍ ବି, ହଁ। ପ୍ରମାଣ କରିକିରି କହିମି ମାମୁଁ। ହଁ। ଚନ୍ଦ୍ରସେନାର ମାହାଜି ରାଧା ନାଇଁ ସେ, ହଁ। କିବା ରାଧାର ଘଏତା ବି ଚନ୍ଦ୍ରସେନା ନାଇଁ ସେ। ହଁ। ନା ତ କାଣା ବୋଲୁଥିଲ? ହଁ। ନା ତ କାନ୍ତି ଶୋଭା ଥିଲା। ରାଧା ନାଁଟା କିଏ ଦେଲା ବୋଲୁଛନ୍? ହଁ। ରାଧା ନାଁଟା କିଏ ଦେଇଥିଲା? ହଏ, ହଏ। ନନି। ବହୁତ ଲୋକ ତ ବହୁତ ପ୍ରକାରରେ ଗାଏସନ୍। ହଁ, ହଁ। କିନ୍ତୁ ୟୁଟ୍ୟୁବ ଲାଗିଛେ, ବେଶୀ କହି ନାଇଁ ହେବାର୍। ହଁ, ହଁ। ତ କିଏ ଦେଇଥିଲା ଜାଣବ? କିଏ, କିଏ? ମାମୁଁ। ଆଗୋ ରାଧା ନାମ ନାରଦ ଯେ ଦେଲେ ଏଥର ନଣନ୍ଦେ ମୋର, ଶୁଣ ଶୁଣ ମୋର ଜନ୍ମ ତୋର। ନାରେ ବହୁରେ। ଆଉ ଗୁଟେ କଥା। ହଁ। ଏ ରାଧା ଜନ୍ମ କେନ୍ ପୁରାଣରେ ଅଛେ କହବ ଟିକେ? ଓ, କେନ୍ ପୁରାଣ ଅଛେ? ଓଏ ହୋଏ। ଏ ନୁନି। ଏ ମା ଯଦେବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। ଯଦେବ କହେ ଗୀତେ ମା, ଦେଖ ଗୁପ୍ତ ଭାଗବତେ ଗୋ, ଦେଖ ଗୁପ୍ତ ଭାଗବତେ। 84 ପୃଷ୍ଠାରେ ପ୍ରମାଣ ନଣନ୍ଦ ଶୁଣ, ବତାଉଛି ରାଧାର ଜନମ ଗୋ, ମୋର ମା ମୋର ଶୁଣ। ନଈର ପାଏନ୍ ଛଲକିଲା ସୁରୁ ନନୀର ମନ ଚମକିଲା। ନଈର ପାଏନ୍ ଛଲକିଲା ସୁରୁ ନନୀର ମନ ଚମକିଲା। କେଡ଼େ ରଙ୍ଗା ପୋଷାକ ଶାଢ଼ୀ ଥିଲା ରେ ମନ ଭାଙ୍ଗିଗଲା। ନଈର ପାଏନ୍ ଛଲକିଲା ସୁରୁ ନନୀର ମନ ଚମକିଲା। ନଈର ପାଏନ୍ ଛଲକିଲା ସୁରୁ ନନୀର ମନ ଚମକିଲା। ଇହାଦେ ମୋର୍ ରାଧା ଜନ୍ମଟା ହେଲା ନନି। ହଁ, ହଁ। ରାଧା ଜନ୍ମଟା ସିନା ହେଲା। ତାହେଲେ ତମର ଦା ଅସ୍ତବେ ଚାଲ, ଯିମା ଚାଲ ନନି। ଆଉ ଗୁଟେ କଥା କହେବାର ଯିବ। ଏ ମା, ଗୁଟେ କଥା। ତମର ରାଧାର ଗର୍ଭ ଜ୍ଞାନ ଟିକେ କହେବାର ଯିବ ବୋଲୁଛେଁ। ଗର୍ଭ ଜ୍ଞାନ ବୋଇଲେ କାଣେକେ କହେସନ୍ ନନି? କେ ମାତା ଗର୍ଭରେ ଛୁଆଟେ ଯଦି ସଞ୍ଚାର ହଉଛି, ହଁ। ସେ କଥା ଟିକେ କହେବ ବୋଲୁଛେଁ। ମାମୁଁ ଗୋ, ବୋଇଲେ ନନି କହୁଛନ୍, ଜନ୍ମ ତ କହେଲ। ହଁ, ହଁ। ଯେତେବେଳେ ତମର ମାର ପେଟ ଭିତରେ ତମେ ଥିଲ, ହଁ। ମାନେ ସଞ୍ଚାର ହେଲ। ହଏ, ହଏ। ହେ ହାତ ଗୋଡ଼ କାନ ନାକ କେନ୍ଟା କେତେ କେତେ ଦିନ ହେଇଥିଲା ବୋଲୁଛନ୍। ହଁ। ଉୟାତପତି ମତ୍ସ୍ୟ ଭୂତ ପିତାଶ ବାହନ ପ୍ରାନ୍ତାକ୍ଷର ବିନସ୍ତୁ ଦେବେ ଦେବୀ ଖନ୍ତୁ ସର୍ବଦା। ଉୟାତପତି କୁ ବୋଲନ୍ତି ପୃଥିବୀ। ହଁ, ହଁ। ପୃଥିବୀରେ ଜାତକନ୍ୟା ହେଲେ ମା ସୀତୟା। ହଁ। ସୀତୟାଙ୍କର ପତି ହେଲେ ରାମଚନ୍ଦ୍ର। ହଁ, ହଁ। ରାମଚନ୍ଦ୍ରଙ୍କର ମୈତ୍ର ହେଲେ ସୁଗ୍ରୀବ। ହଁ। ସୁଗ୍ରୀବଙ୍କର ଦୂତ ହେଲେ ହନୁମାନ। ହଁ। ହନୁମାନଙ୍କର ପିତା ହେଲେ ପବନ। ହଁ। ପବନଙ୍କ ବାହନ ହେଲେ ହରିଣୀ। ହଁ। ପ୍ରାନ୍ତାକ୍ଷର ବିହୀନସ୍ତୁ, ହରିଣୀକେ କାଟିଦେଲେ ହରି। ହରି। ସେ ହରି ସେ ଆଜ୍ଞା ମାନକୁ କୁସରୀ ଠାନ୍ଦୁଲାନ ଦେଖବାନ। ହରି ବୋଲେ। ସେ ଆଜ୍ଞା ମାନେ ମେଣ୍ଡଲ ସ୍ୱରୂପରେ ଢୁଲିଆ ରାଧା ଏବଂ ବାଣୀଙ୍କୁ କେତେ ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲନ୍ତୁ ଦେଖମା। ହରି ବୋଲ। 700 ବର୍ଷ ପୁରମାୟ ବୋଲନ୍ତୁ ଦେଖମା। ହରି ବୋଲ। ବୋଲ ପ୍ରେମ ସେ ଏକବାର। ହରି ବୋଲ। ତ ଜନ୍ମ ତ କହିନେଲ, ହଁ, ହଁ। ଯେତେବେଲେ ତମର ମାର ଗର୍ଭରେ ତିଆରି ହେଲ, ହଁ, ହଁ। ହାତ ଗୋଡ଼ ଆଁଖ କାନ ନାକ କେନ୍ଟା କେତେ କେତେ ଦିନ ହେଇଥିଲା ବୋଲଛନ୍। ହଁ, ହଁ। ଆଗୋ ପ୍ରଥମେ ତାଲୁକା 9 ଦିନରେ, ହଁ। ଏ ମା ପ୍ରଥମେ ତାଲୁକା 9 ଦିନରେ, ହଁ। ଆଗୋ କପାଲ ହେଲା 18 ଦିନରେ, ହଏ, ହଏ। ଏ ମା କପାଲ ହେଲା 18 ଦିନରେ, ହଁ, ହଁ। 27 ଦିନେ ଚକ୍ଷୁ ହୋଇଲା, ହଁ। ଏ ମା 27 ଦିନେ ଚକ୍ଷୁ ହୋଇଲା, ହଁ, ହଁ। ଆଗୋ 36 ଦିନରେ ନାସା, ହଁ। ଏ ମା 36 ଦିନରେ ନାସା, ହଁ। 45 ଦିନେ ମୁଖ, ଆଚ୍ଛା, ହଁ। ଆଗୋ 45 ଦିନେ ମୁଖ, ହଁ, ହଁ। 54 ଦିନରେ କର୍ଣ୍ଣ, ହଁ। ହେ ନନି, କର୍ଣ୍ଣ ବୋଲେ ଅନେକ ପ୍ରକାର କର୍ଣ୍ଣ ଅଛନ୍। ହଁ, ହଁ। ମହାଭାରତରେ ଗୁଟେ କୁନ୍ତୀଙ୍କର ପୁଅ କର୍ଣ୍ଣ ଅଛନ୍। ହଏ, ହଏ। ରାଧାଙ୍କର ପୁଅ ଗୁଟେ କର୍ଣ୍ଣ ଅଛନ୍। ହଁ, ହଁ। ସେ କର୍ଣ୍ଣ ମାନକେ ନାଇଁ କହେବାର। ହଁ। କର୍ଣ୍ଣ ବୋଲେ ସରି ମତରେ ଆମର ଦୁଇ କାନକେ କହୁଥିନି। ହଁ, ହଁ। ଏ ମା 54 ଦିନରେ କର୍ଣ୍ଣ, ହଁ, ହଁ। ଆଗୋ 63 ଦିବସେ କଣ୍ଠ, ହଁ। ଆର୍ 72 ଦିବସେ ହୃଦୟ ହୋଇଲା। ନଣନ୍ଦେ ଲୋ, ସୁନା ବୁଝ ମୋର ନ ବଛଇଲା। ଛାତି ତକ୍ ଯାଇଛେ ନନି। ହଁ, ହଁ। ଇନୁ ଇଆଡ଼େ ତଲକେ ଅଛେ। ହଏ, ହଏ। ଆଗୋ 81 ଦିନରେ ନାଭିର ଜାତ। ହଁ, ହଁ। ଏ ମା 81 ଦିନରେ ନାଭିର ଜାତ। ହଁ, ହଁ। 98 ଦିନେ ଗୃହର ଅସ୍ତିତ୍ୱ। ହଁ, ହଁ। ନନି। ଗୃହ ବୋଲେ ଘରକେ ନି କହେବାର ନନି। କାଣା ସେ ବୋଲଛେ? ସରି ମତରେ ଆମର ପେଟକେ ଗୁଟେ ଘର ବନେଇଛନ୍। ହଁ, ହଁ। ଆମର ଇ ଘରଟା 98 ଦିନେ ତିଆର ହେଇଥିଲା। ହେନ୍ତା କେ? ଏ ମା 98 ଦିନେ ଗୃହର ଅସ୍ତିତ୍ୱ। ହଁ, ହଁ। ଆଗୋ 120 ଦିନେ ହୋଇଲା ହସ୍ତ। ହଁ, ହଁ। ଏ ମା 120 ଦିନେ ହୋଇଲା ହସ୍ତ। ହଏ, ହଏ। 205 ଦିନରେ ଗୋଡ଼। ହଁ। ଏ ମା 205 ଦିନରେ ଗୋଡ଼। ଆଗୋ 209 ଦିନର ଅଙ୍ଗୁଠି। ହଁ। ଏ ମା 209 ଦିନର ଅଙ୍ଗୁଠି। ସେଟା କେବେ ହେଇଥିଲା ରେ? ସେ ନୁନୁ? ନୁନୁ ବେଲେ କାଣେ କେ କହେସନ୍? ହାଁ? କାଣା? କହିଦେ। ହଁ, ତାର୍ ନାଁ କନେ ଧରେ ହେ। କାଣା ଯେ? ଓ ଆଙ୍ଗୁଠ ମାନେ ତ କହେଲ। ହଏ। ନୁନୁ ବେଲେ, ହଏ। ତାକର ହେମକର ନାଁ ଜାନି ଧର। ହଏ, ହଏ। ବଲେ ଏଇ ନଖ ମାନେ କେତେ ଦିନେ ବୋଲଛ? ହଁ, ହଁ। ଆଗୋ 210 ଦିନରେ ନଖ। ହଁ। ଏ ମା ଅମୂଲ୍ୟ ରତ୍ନ ନିଧିରେ ଅଛି ସ୍ଥିତ। ହଏ, ହଏ। ଫେର୍ ବି ଅଛ ଇ ବିରାଟ ଗୀତାରେ। ଗୀତାରେ। ନଣନ୍ଦେ ଲୋ, ମୁଇଁ ତ 7 ମାସେ କନି ଶେଷ। ଇହାଦେ କା ହେଲା ନନି? ଆଉ ଗୁଟେ କଥା, ହାଁ? ଜନ୍ମ ସିନେ କହେଲ, ହଁ। ଆର୍ ନାଁ ସିନେ କହେଲ। ହଁ। ମା, ତମର ଆଉ ଗୁଟେ ରହିଗଲା ଯେ। କାଣା ରହିଲା? କାଁ ଦିନେ କର୍ମ ହେଲ? ଏ ମା, ଯେନ୍ ଦିନ ତ ଜନମ ହେଇଛେ, ସେଇ ଦିନ କରମ କପାଲ ବୋଲି ହେଇଛେ ନନି। ହଁ। ଆଉ ହେଟା ଗୁଟେ କାଣା ଅଲଗା ଦିନ ହେଇଛେ? ବେଲେ ହେଦିନ ଖଟି ଯିବାର ଥିଲା ଦିନେ ହେନ୍ତା ହେଲେ। କାଣେ କେ କହେସ ଇଟା? ହେଁ? କାଣେ କହେସନ୍? ମା ପାରକେ ବଡ଼ ହେଇଗଲେ ବୋଲେ। ଓ ବୋଇଲେ ପୁଅ ମାନଙ୍କର ଜନ୍ମ। ହଁ, ଆଉ ଝିଅ ମାନଙ୍କର କର୍ମ। ଝିଅ ମାନଙ୍କର କର୍ମ। ହଏ। ବୋଇଲେ ଜନ୍ମ ତ କହେଲ, ତମର ରାଧାର ସ୍ତ୍ରୀ କର୍ମଟା କାଇଁ? ହଏ, ହଏ। ଆରେ ଏକ ଦମ ମେଁ ଦେଖା ଚାହା, ଦି ଦମ ମେଁ ତାୟା। ଏକ ଦମ ମେଁ ଦେଖା ଚାହା, ଦି ଦମ ମେଁ ତାୟା। ତିନ ଦମ ମେଁ ଲୁଟ ପୁର, ଚାର ଦମ ମେଁ ରାୟା। ଏ ବାବୁ କେତେ କରୁ ଇନ୍ତଜାର। ତୁଇ ମୋର୍ ପହେଲା ପ୍ୟାର, ରସିଆ ରେ ତୁଇ ମୋର୍ ପହେଲା ପ୍ୟାର, ତୁଇ ମୋର୍ ପହେଲା ପ୍ୟାର, ରସିଆ ରେ ତୁଇ ମୋର୍ ପହେଲା ପ୍ୟାର। ଏକ ଦମ ମେଁ ଦେଖା ଚାହା, ଦି ଦମ ମେଁ ତାୟା, ତିନ ଦମ ମେଁ ଲୁଟ ପୁର, ଚାର ଦମ ମେଁ ରାୟା। ଏ ବାବୁ କେତେ କରୁ ଇନ୍ତଜାର, ତୁଇ ମୋର୍ ପହେଲା ପ୍ୟାର, ରସିଆ ରେ ତୁଇ ମୋର୍ ପହେଲା ପ୍ୟାର, ତୁଇ ମୋର୍ ପହେଲା ପ୍ୟାର, ରସିଆ ରେ ତୁଇ ମୋର୍ ପହେଲା ପ୍ୟାର। ଲାଗେ ତୋର ମନ ଦିରେ, ତୋତେ ମୁଇଁ ଖୁଜୁଛେ ରେ ସୁନା। ଦେଖିଲା ଦିନୁ ତୋତେ ମନ ଲାଗେ ତୋର ମନ ଦିରେ, ତୋତେ ମୁଇଁ ଖୁଜୁଛେ ରେ ସୁନା। ଦିନ ଗଲାନ ଚାଲିଗା ମରବୁ ଭାଲି ଭାଲି। ଦିନ ଗଲାନ ଚାଲିଗା ମରବୁ ଭାଲି ଭାଲି। ଏ ବାବୁ, କେତେ କରୁ ଇନ୍ତଜାର। ତୁଇ ମୋର୍ ପହେଲା ପ୍ୟାର ରସିଆ ରେ, ତୁଇ ମୋର୍ ପହେଲା ପ୍ୟାର। ତୁଇ ତ ମୋର୍ ଯୋଡ଼ିଦାର ରସିଆ ରେ, ତୁଇ ମୋର୍ ପହେଲା ପ୍ୟାର। ଇହାଦେ ମୋର୍ ରାଧାର ସ୍ଥିର କର୍ମଟା ହେଲା ନ? ହେଇଗଲା। ନି ହେବା ତାରିଖ କହ। ଇ ମା, ନାଇଁ ହେଲା। ହଏ, ହଏ। ଆଗ 12 ବର୍ଷ ପିତା ଘରେ ରହିଲି। ହଁ। ଏ ମା, 12 ବର୍ଷ ପିତା ଘରେ ରହିଲି। ହଁ, ହଁ। ମାଘ ମାସରେ ରୟବତୀ ହେନି। ହୁଏ, ହୁଏ। ଆଗ ମାଘ ମାସରେ ରୟବତୀ ହେନି। ହଁ। ମୂଳା ନକ୍ଷତ୍ର ଦିନ ଗୁରୁବାର। ହଁ। ଆଗୋ, କାହାର ମୂଳା ବାରି ହେଲ? ମୁଇଁ କା ମାଲେନ୍ ଡୁଗଲ ଯେ ମୂଳା ବାରିକେ ଯାଇଥିନି ଯେ ମୂଳା ବାରି ହେତି? ମୂଳା ବାରି ନି କୁହେବାର। କାଣା ସେ? ମୋର୍ ମା ବୁଆ ଘରେ ମତେ 12 ବଛର ହଉଥିଲା। ହଁ। ମାଘ ମାସ ଲାଗିଥିଲା। ହଏ, ହଏ। ମୂଳା ନକ୍ଷତ୍ର ହେଇଥିଲା। ହଁ। ଦିନଟା ଗୁରୁବାର ହେଇଥିଲା। ହଁ। ସେ ଗୁରୁବାର ଦିନ ପହେଲା ମୋର୍ ସ୍ଥିର କର୍ମଟା ମୁଇଁ ହେଇଥିଲି। ହେଥିର୍ ଲାଗି ଅଲଖ ମେଣ୍ଟା ବୋଲୁଛନ୍। ଓ, ହେଥିର୍ ଲାଗି କାଁ ବୋଲସନ୍? ଅଲଖ ମେଣ୍ଟା ବୋଲସନ୍। ଗୁରୁବାର ଦିନେ ଯେ କୌଣସି ମା ଭଉଣୀ ମାନେ ଯଦି ପ୍ରଥମ ଋତୁସ୍ରାବ ହେଇଥିବେ, ହଏ, ହଏ। ତାଙ୍କୁ ଅଲକ୍ଷ୍ମୀ ବୋଲି କହେସନ୍। ହଁ। ତମେ କାଁ ଦିନେ ହେଇଥିଲ? କାଁ ଦିନେ ହେଇଥିଲୁ ବୋ ତୁଇ? ମାଘ ମୋଟା କହେ ଯାଏ କେ? ଆର୍ କେନ୍ତା ହେବା? ମାଘ ମୁଇଁ ଶନିବାର ଦିନ ହେଇଥିନି। ଶନିବାର ଦିନ ହେଇଥିନି। ହଁ। ସେଦିନ ଉଆଁସ ହେଇଥିଲା। ଉଆଁସ ହେଇଥିଲା। ହଁ। ହଁ। ସେଦିନ ମୁଇଁ ଜନ୍ମ କର୍ମ ହେନି। ହଁ। ଆଜ୍ ଯେତେବେଲେ ଚାଲୁଥିଲି ଟିକେ, ମାରେ ଚାଲମି ବେଲେ ମୋର୍ ପାଦେ ପଦା ଫୁଲ ଫୁଟୁଥିଲା। ମାମୁଁ, ହଁ? ମୁଇଁ ପରେ ଗୁରୁବାର ଦିନେ କର୍ମ ହେନି, ମୁଇଁ ହେନି ଅଲକ୍ଷ୍ମୀ। ହଁ। ଆଉ ଆମର୍ ନନୀ ଶନିବାର ଦିନ ହେଇଥିଲା, ଉଆଁସ ହେଇଥିଲା। ହଁ। ଜନ୍ମ କର୍ମ ହେଇଛନ୍ ଯେ ପରେ ଲକ୍ଷ୍ମୀବନ୍ତୀ ଯେନ୍ ଆଡ଼େ ଚାଲି ଯାଉଥିଲେ, ପାଦେ ପଦମ ଫୁଲ ଫୁଟୁଥିଲା। କାଣା ହଉଥିଲା? ଯେନ୍ ଆଡ଼େ ଚାଲି ଯାଉଥିଲେ, ତାକର ପାଦେ ପଦମ ଫୁଲ ଫୁଟୁଥିଲା। ହେଟା ତ ସରନେ ବାବା। ଆଁ? ଶୀତ ମାସ କିନି। ହଁ। ତମର ନନୀ ଲେଡ଼ି ଫାଟିଛେ, ବାଲକୁଦି କୁଦି ଗଲାନେ ଚିହ୍ନା ପଡୁଥିଲା ଗୋ। ଓ, ରେଡ଼ି ଫାଟିଛେ ଯେ ବାଲକୁଦାନ ଗଲେ ଚିହ୍ନା ପଡୁଛି। ହଏ। ଲାଜକି ଲତା ଲାଜଥିଲେ କାଏଁ, କହତୁ କଥାରେ କିରେଇ ଛତା ଦଲି ଗୁଡ଼ି, ଆର୍ ଇ ଗାଁ କେ ଦେଖେଇଛୁ ମୁଇଁ ଧାଙ୍ଗରି ବୋଲି। ହଏ। ମୁଇଁ ପରେ ଗୁରୁବାର ଦିନେ କର୍ମ ହେନି ଯେ ମୁଇଁ ହେନି ଅଲକ୍ଷ୍ମୀ। ହଁ। ଏ ମା, ଗୁରୁବାରେ ଯେଉଁ ନାରୀ ହେଲେ ରଜବତୀ, ହେଲେ ରଜବତୀ ମାମୁଁ, ହେଲେ ରଜବତୀ। ମାମୁଁ ଗୁଆ, ଆଗୋ ଲକ୍ଷ୍ମୀବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ଏ ମାମୁଁ, ସଭା ବିନୋଦ ବୋଲି ଗୁଟେ ପୁରାଣ ଅଛେ। ହଁ। ସଭା ବିନୋଦରେ କବି ମହେଶ୍ୱର ଦାସ ପ୍ରମାଣ କରିଛନ୍ ଯେ ଗୁରୁବାର ଦିନ ଯେ କୌଣସି ମା ଭଉଣୀ ମାନେ ଯଦି ପ୍ରଥମ ଋତୁସ୍ରାବ ହୋଇଥିବେ, ହଁ, ତାଙ୍କୁ ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ଲକ୍ଷ୍ମୀବନ୍ତୀ ବୋଲି ପ୍ରମାଣ କରିଛନ୍। ହଁ, ହଁ। ଆଉ ଯଦି ମାମୁଁ ଆମ ନନୀ ଏନ୍ତା ଶନିବାର ଦିନ ହେଇଥିବା, ହଏ, ହଏ। ଉଆଁସ ହେଇଥିବା, ହଁ, ଜନ୍ମ କର୍ମ ହେଲେ କାଁ ହେସି ଜାନିଛନ୍? କାଁ ହେସି? ମୁଇଁ ତ ଗୁରୁବାର ଦିନେ କର୍ମ ହେନି ଯେ ମୁଇଁ ଗୁଟେ ଗୁଣ ଲକ୍ଷ୍ମୀବନ୍ତୀ। ହଁ, ହଁ। କିନ୍ତୁ ଆମର ନନୀ ମୋର ନୁ ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। ନିହାତି କେ। ଆର୍ ଅତକା ଦୁଇ ଗୁଣ ଲକ୍ଷ୍ମୀବନ୍ତୀ। ହଁ। ଯେହେତୁ ଶନିବାର ଦିନ ହେଇଥିଲା ନା ଗୋ, ହଁ, ହେଦିନ ବେଲେ ପଢା ବେଲେ ଛୁଟି କିନି। ହଏ। ହେତି ଲାଗି ନନୀ ଆର୍ ଦୁଇ ଗୁଣ ଅତକା ଲକ୍ଷ୍ମୀବନ୍ତୀ। ହଁ। ଏ ମା, ଗୁରୁବାରେ, ଏ ମା ଶନିବାରେ ଯେଉଁ ନାରୀ ହେଲେ ରଜବତୀ, ହେଲେ ରଜବତୀ ମା ମୁଇଁ ହେଲେ ରଜବତୀ। ଆଇଙ୍କର ମନସ୍କାମନା ପୂର୍ଣ୍ଣ ବୋଲନ୍ ଦେଖମା। ହରି ବୋଲ। ମେଣ୍ଡଳ ସ୍ୱରୂପରେ କେତେ କୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲନ୍ ଦେଖମା। ହରି ବୋଲ। ତାଙ୍କୁ ସେଇ ମହାଦେବ ମହାପ୍ରଭୁ କୁଶଳ ଥାନ୍ତୁ ବୋଲନ୍ ଦେଖମା। ହରି ବୋଲ। ବୋଲ ପ୍ରେମ ସେ ଦେଖମା। ହରି ବୋଲ। ଏନ୍ତା ମାଇକିନା ମାନଙ୍କର ପାଖକେ ବି ନେଇ ଯିବ ମାମୁଁ। କାଇଁ ବାଜି? ଯଦି ଏନ୍ତା ମାଇକିନା ମାନଙ୍କର ପନ୍ତ ବା ପବନ ହାବା ପାଏବା, ହଁ। କୋଟି କୋଟି ଶହ ଶହ ପାପ ଲାଗବା ମାମୁଁ। ଯଦି ଶନିବାର ଦିନ ହେଇଥିବା, ହଁ। ଉଆଁସ ହେଇଥିବା, ହଁ। ଜନ୍ମ କର୍ମ ହେଲେ କାଁ ହେସି ଜାଣିଛ ମାମୁଁ? କାଣା? ଆଗୋ ବଞ୍ଝାବନ୍ତୀ ନାରୀ ବୋଲି ସମସ୍ତେ କହନ୍ତି, ସମସ୍ତେ କହନ୍ତି ମାମୁଁ, ସମସ୍ତେ କହନ୍ତି। ଆଗୋ ଅଳପ ଦିନରେ ତାର ମରଇ ଯେ ପତି, ମରଇ ଯେ ପତି ମାମୁଁ, ମରଇ ଯେ ପତି। ଏ ନନି, କହିଦେଲେ ନି ହେଇପାରେ ନନି। ହଁ, ହଁ। ଇ ଜାଗାରେ ଯେନ୍ ମୁଇଁ ଇହାଦେ କହୁଥୁନି, ହଁ, ହଁ। ଶନିବାର ଦିନ ହେଇଥିଲେ, ଉଆଁସ ହେଇଥିଲେ, ଜନ୍ମ କର୍ମ ହେଲେ ପରେ ବାଞ୍ଝେନ୍ ହେସନ୍ ଘଏତା ମରସି ବୋଲି। ହଁ, ହଁ। କେତେ ଲୋକର ଆତ୍ମାକେ ଦୁଃଖ ପହଞ୍ଚିଥିବା ଜାଣିଛ ତ? ହଁ। ଯେ କୌଣସି ମୋର ଭଉଣୀ ମାନେ, ମା ମାନେ ସମସ୍ତେ ଅଛନ୍, ସମସ୍ତଙ୍କର ମା ଭଉଣୀ ସମାନଟା। ହଏ, ହଏ। କେନ୍ତା କଥାଟେ କହେଲା ଗା, ଏଟା ନିହାତ ମୋର ଇ ରୋଗଟା ଅଛେ। ହଁ, ହଁ। ବୋଇଲେ ମୁଇଁ ସତେ ଏନ୍ତା ହେମି କେଁ? ହଏ, ହଏ। ଏଟା ନାଇଁ ସେ ନନି। କେନ୍ତା? ଶନିବାର ଦିନ ଖରାପ ଦିନ ନାଇଁ ସେ। ନାଇଁ ସେ। ମୁଇଁ ଏବେ କହୁଥିଲି ଶନିବାର ଦିନ ଖରାପ ଦିନ ବୋଲିକରି। ହଁ। କିନ୍ତୁ ଏବେ ପ୍ରମାଣ କରିଦେମି ଭଲ ଦିନ ବୋଲିକରି। ଭଲ ଦିନ ବୋଲିକରି। ତେନ୍ ସାତଟା ବାର ଅଛେ, ସାତଟି ବାର ଭଲ ବାର, ହଁ। ଏବଂ ସାତଟି ବାର ଖରାପ ବାର। ହଁ। ଯଦି ତମର କର୍ମ ଠିକ ନାଇଁ ନ, ହଁ। ସୋମବାର ଦିନେ ଶିବ ମନ୍ଦିରକେ ବି ଯାଉଥିବ, ବାଟେ ଝୁଣ୍ଟେ ପଡଲେ ମରିଯିବ। ମରିଯିବ। ମୁଇଁ କେନ୍ତା ସୋମବାର ଦିନେ ଶିବ ମନ୍ଦିରକେ ଯାଉଥିନି, ବାଟେ ଝୁଣ୍ଟେ ପଡନି ମରିଗନି ବୋଇଲେ ହେବା? ନାଇଁ ହୋଇ। ସୋମବାର ଦିନ ନିନ୍ଦା ଦେଲେ ହେବା? ନାଇଁ ହୋଇ। କିବା ମାନେ ଶିବ ମନ୍ଦିର ଦୋଷ ଦେଲେ ହେବା? ନାଇଁ ହୋଇ। ତମେ ଯେତେବେଲେ ଜନ୍ମ କର୍ମ ହେଲ, ହଁ। ଶନିବାର ଦିନ ହେଇଥିଲା, ହଁ। ଉଆଁସ ହେଇଥିଲା, ହଁ। ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ। ମତ୍ସ୍ୟ ଦାସ ପ୍ରମାଣ କରିଛନ୍। କାଁ ବୋଲିକରି? ବୈଧୃତ ଏବଂ ବୈଯୋଗ ଲାଗିଥିଲା। ହଁ। ତେଣୁକରି ବାଞ୍ଝେନ୍ ବୋଲି ପ୍ରମାଣ କରିଛନ୍। ହଁ। ଫେର୍ ବି ପ୍ରମାଣ କରିଛନ୍ ଯେ ଅଳପ ଦିନରେ ମରଇ ଯେ ପତି ବୋଲି। ହଁ। ଯଦି ଅଧା ଦିନେ ତମର ଘଏତା ନି ମରିଥିତେ, ରାଣୀ ବାଣୀ ନି ହେଇଥିତ, ଇ ପରେନ୍ ଗାଁଟା ପରଛା ମୋର ଆଏ ବଲତ। କାଁ କରବି ଘଏତା ମରତି? ଏ ମା ଗୋ। କାଁ କରବେ ଘଏତା, ତାକର ଦିଅର ମାନେ ଅଛନ୍ ପରେ। ମାମୁଁ, ଆଗୋ ସୁରଭି ଗାବର ମଳ ମୂତ୍ର ଆନିନ। ଏ ମା, ସୁରଭି ଗାବର ମଳ ମୂତ୍ର ଆନିନ। ସୁରଭି ଗାଇ ବେଲେ? ଗୋ ଖର୍ସି ଏବଂ ଗୋମୂତ୍ର। ହଁ, ହଁ। ଏକ ବର୍ଣ୍ଣର ଗାଇ, କଳା ହଉ କିବା ଧଳା ହଉ। ହଁ, ହଁ। ସେ ଗୋ ଖର୍ସି ଏବଂ ଗୋମୂତ୍ର ଆନିକରି ଅଙ୍ଗ ନେଇ ଲେପନ କରବାର ତ। ହଁ। ଅଙ୍ଗ କେତେବେଳେ ବି ଶୁଦ୍ଧ ନାଇଁ ହୁଏ। ନାଇଁ ହୁଏ। ଆଗୋ ସୁରଭି ଗାବର ମଳ ମୂତ୍ର ଆନିନ। ହଁ, ହଁ। ସାତ ଥର ଅଙ୍ଗେ କଲି ଲେପନ। ହୁଏ, ହୁଏ। ଆଗୋ ମନରେ ପର ତେନୁ ଆଗେ ଯେବେ ପଦ୍ମ ବଗଲ ଫାଡ଼ି ଦିଅ ତେବେ। ହଁ, ହଁ। 253 ପୃଷ୍ଠା ଫାଡ଼ିବ, ତହିଁରେ ଭାବ ଅର୍ଥ ପଦ ପାଇବ। ହଁ, ହଁ। ହେ ଜଗବନ୍ଧୁର ରଚନ, ହଏ, ହଏ। 7 ଦିନ 7 ବାର ବସିକରି, ଏ ପଦ କଲେ ରଞ୍ଚନ ମୋ ନଣନ୍ଦ, ହେ ଚନ୍ଦନ ଭାଟି ତାଙ୍କର ଗ୍ରାମ। ପାଞ୍ଚ ମନକେ 25 ପ୍ରକୃତି ମାମୁଁ। ହଁ। କିଏ ବୋଲଛେ ହେଲା ହେଲା, କିଏ ବୋଲଛେ ନାଇଁ ହେଲା। ହଁ। କିଏ ବୋଲଛେ ଶଶୁର ମସୁର, କିଏ ବୋଲଛେ ବଡ଼ ଶଲା। ହଏ, ହଏ। କିଏ ଦାଇଲ ଦାଇଲ ବୋଲେ, କିଏ ଖଟା ଖଟା ବୋଲୁଥିବେ। ହଁ। ଅନେକ ପ୍ରକାର ଲୋକ ବସିଛନ୍ ମାମୁଁ। ହଁ। ମାନେ ପାଞ୍ଚଟା ମନକେ 25ଟା ପ୍ରକୃତି ବୋଲସନ୍। ହଁ। ଯେ ଏତ୍କିଟା ଲୋକେ ମାନେ ଏକ କରି କରି ନେସି, ହଁ। ତାହାକେ କହେସନ୍ କଳାକାର। ହଁ। ଯଦି ପାଞ୍ଚଟା ଲୋକର 25ଟା ପ୍ରକୃତି ଅଛେ, ହଁ। 25ଟା ପ୍ରକୃତିକେ ଯେନ୍ ମାନେ ଏକ କରି ପାରସନ୍, ହଏ, ହଏ। ତାହାକେ କୁହାଯାଏସି କଳାକାର। ହଁ, ହଁ। କେନ୍ ଆଜ୍ଞା ବୋଲୁଥିବେ ମୁଇଁ ସମ୍ବଲପୁରୀ ଶୁନଥିତି, କେନ୍ ଆଜ୍ଞା ବୋଲୁଥିବେ ମୁଇଁ ଓଡ଼ିଶୀ, କେନ୍ ଆଜ୍ଞା ବୋଲୁଥିବେ ମୁଇଁ ପୁରାଣ। ହଏ। ତ ଅନେକ ପ୍ରକାର ଆଜ୍ଞା ମାନେ ଅଛନ୍। ହଁ। ସମସ୍ତଙ୍କର ମନକୁ ଏକ କରି କରି ନେଲେ ସେ ହଉଛନ୍ କଳାକାର।